ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܘܦܪ̈ܓܢܢ ܘܚܙܝܢ̈ܢ ܥܠ ܦܬܐ ܕ The Light from the East. ܒܐܬܝܐ ܝܘܚ ܩܐܠܘܟܘܢ ܚܠܩܬܐ ܚܕܬܐ ܘܫܒܘܥܐ ܚܕܬܐ ܡܢ ܐܘܪܚܐ ܕܨܠܘܬܐ ܘܕܙܡܪܐ ܪܘܚܢܝܐ ܓܘ ܥܕܬܐ ܕܡܕܢܚܐ. ܘܐܗܐ ܫܒܘܥܐ ܘܐܗܐ ܚܠܩܬܐ ܒܗܡܙܡܚ ܒܘܬ ܫܒܘܥܐ ܕܫܒܐ ܕܪ̈ܙܐ، ܗܘ ܕܝܗܘܐ ܟܠ ܝܘܡ ܐܝܬܠܗ ܪܙܐ ܓܘܗ. ܘܐܝܟ ܕܡܘܕܝ ܠܢ ܕܐܟܝ ܫܪܝ ܗܘܘ ܪ̈ܙܐ، ܫܪܝ ܗܘܘ ܥܨܪ̈ܝܬܐ، ܥܕܢܐ ܕܨܠܘܬܐ ܕܪܡܫܐ، ܦܝܦܠܓܐ ܕܨܠܘܬܐ ܕܪܡܫܐ، ܒܬܪ ܕܐܡܪܝ ܥܘܢܝܬܐ ܕܒܬܪ، ܒܬܪ ܕܐܡܪܝ ܫܘܪܝܐ ܕܒܬܪ، ܛܘܪܝ ܗܘܘ ܟܗܢ̈ܐ ܘܡܫܡܫܢ̈ܐ، ܡܟܡܠܝ ܗܘܘ ܪܙܐ ܡܢ ܓܘ ܩܢܟܐ، ܘܦܠܛ ܗܘܐ ܟܗܢܐ ܒܨܠܝܒܐ، ܕܪܐ ܗܘܐ ܒܣܡܐ، ܦܠܛ ܗܘܐ ܟܗܢܐ ܒܨܠܝܒܐ، ܒܬ ܐܡܪܝ ܗܘܘ ܥܘܢܝܬܐ ܕܠܟܘ ܡܪܢ. ܐܗܐ ܫܒܘܥܐ ܒܗܡܙܡܚ ܒܘܬ ܫܒܘܥܐ ܩܕܡܝܐ، ܕܝܠܗ ܚܕܒܫܒܐ ܡܥܠܝ ܕܨܘܡܐ ܪܒܐ. ܘܒܚܙܝܐ ܝܘܚ ܠܐܟܐ ܐܚܘܢܘ̈ܬܝ، ܡܪܡܝܬܐ ܫܚܠܘܦܐ ܝܠܗ، ܡܪܡܝܬܐ ܕܪܙܐ ܒܬ ܗܘܝܐ ܐܡܪܚ ܡܪܝ ܡܠܟܐ. ܘܚܪܬܐ ܐܡܪܐ ܝܠܗ ܘܦܝܫܐ ܐܡܝܪܬܐ ܗܪ ܐܝܐ ܥܘܢܝܬܐ ܗܠ ܩܝܡܬܐ ܕܡܪܢ. ܚܪܬܐ ܐܝܬܠܢ ܥܘܢܝܬܐ ܕܩܢܟܐ ܩܐ ܬܠܡܝ̈ܕܐ ܕܡܫܝܚܐ ܕܝܠܗ ܚܕ ܡܢ ܫܘܚܠܦ̈ܐ. ܘܗܕܟܐ ܟܐ ܦܝܫܐ ܙܡܝܪܬܐ: ܟܠܟܘܢ ܥܒܕܘ ܕܐܠܗܐ، ܬܘܟܠܟܘܢ ܥܡ ܦܪ̈ܝܩܝ ܒܨܠܝܒܐ، ܢܟܣܐ ܘܦܓܪܗ ܘܕܡܗ ܕܡܫܝܚܐ ܕܚܫ ܥܠ ܐܦܝܗ. ܘܢܟܦܘܬܐ ܘܙܗܝܘܬܐ ܘܩܕܝܫܘܬܐ ܨܒܬ ܦܓܪܢ ܘܢܦܫܬܢ، ܕܠܐ ܢܗܘܐ ܡܘܡܐ ܒܬܫܡܫܬܢ ܢܬܚܝ ܘܬܡܡ ܩܕܡ ܒܝܡ ܕܡܫܝܚܐ. ܫܘܒܚܐ ܕܝܗ ܝܠܗ ܒܩܠܐ ܕܣܗܕ̈ܐ ܒܪܝܟܐ. ܗܕܟܐ ܝܠܗ: ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܛܝܒܬܐ ܪܥܝܬܢ ܢܡܪܩ ܚܘܫܒ̈ܢ ܡܢ ܐܟܬܐ ܕܥܘܠܐ. ܢܒܨܪ ܘܢܓܕܝ ܣܢܝܬܢ ܢܬܩܪܒ ܠܓܡܝܪܘܬܐ. ܘܢܬܒܩܥ ܒܙܘܥܐ ܢܦܫܐ ܦܓܪܗ ܘܕܡܗ ܕܡܫܝܚܐ ܕܗܘ ܐܝܬܐ ܘܫܒܩ ܚܘܒܬܐ. ܐܡܝܢ. ܘܚܪܬܐ ܐܝܬܠܢ ܫܘܪܝܐ ܘܫܠܝܚܐ ܘܙܘܡܪܐ ܐܝܟ ܝܘܡܢ̈ܐ ܕܚܕܒܫܒܢ̈ܐ. ܐܝܬܠܢ ܥܘܢܝܬܐ ܕܪܙܐ ܠܐܟܐ ܪܫ ܩܠܐ. ܪܫ ܩܠܐ ܝܠܗ ܡܥܢܝܐ ܦܪܝܫܐ ܕܩܠܐ ܕܬܠܡܝ̈ܕܐ ܘܕܡܫܝܚܐ، ܘܐܝܐ ܒܝܕܥܝܬܘܢ ܡܢ ܫܘܪܝܐ ܕܝܗ: ܐܙܕܗܪ ܠܐ ܬܚܛܘܢ ܘܒܢܝ̈ ܕܡܪܝܡܐ ܟܠܟܘܢ، ܬܠܡܝ̈ܕܐ ܘܕܡܫܝܚܐ ܘܒܢܝ̈ ܪܙܐ، ܐܙܕܗܪ ܡܢ ܚܘܠܛܢܐ ܕܥܡ ܚܢܦ̈ܐ ܘܥܡ ܟܦܘܪ̈ܐ. ܕܠܡܐ ܬܣܬܪܩ ܗܝܡܢܘܬܟܘܢ ܘܡܥܡܘܕܝܬܐ ܕܢܨܝܒܬܘܢ، ܒܥܝܕܐ ܕܩܢܝܬܘܢ ܡܢܗܘܢ، ܡܚܒܠܢ̈ܐ ܕܦܓܪܐ ܘܕܢܦܫܐ. ܘܫܘܒܚܐ ܗܪ ܒܝܗ ܝܠܗ. ܘܚܪܬܐ ܐܝܬܠܗ ܕܒܝܡ، ܥܘܢܝܐ ܕܒܝܡ ܕܓܢܗ ܐܝܬܠܗ. ܐܝܟ ܕܐܡܝܪܢ ܐܚܘܢܘ̈ܬܝ، ܫܒܘܥܐ ܕܨܘܡܐ ܩܕܡܝܐ ܘܡܨܥܝܐ ܘܐܚܪܝܐ ܝܠܗ ܫܒܘܥܐ ܕܪ̈ܙܐ. ܚܕܟܡܐ ܡܢ ܐܒܗ̈ܬܐ ܐܡܪܐ ܟܠܗ ܨܘܡܐ ܝܠܗ ܪܙܐ، ܐܝܬܠܢ ܟܠ ܝܘܡ ܪܙܐ، ܒܚܙܝܐ ܝܘܚ ܥܘܢܝܬܐ ܕܒܝܡ ܡܬܘܝܐ ܝܠܗ. So ܐܝܐ ܠܐܟܐ ܝܠܗ ܕܡܓܗ ܬܠܬܒܫܒܐ ܩܕܡܝܐ ܨܘܡܐ، ܐܝܓܗ ܕܫܪܐ ܒܨܠܘܬܐ ܕܪܡܫܐ، ܝܘܡܐ ܕܬܪܘܫܒܐ ܠܬܠܬܒܫܒܐ، ܝܥܢܝ ܥܒܕܚ ܪܡܫܐ ܬܠܬܒܫܒܐ ܠܐܟܐ ܕܪܙܐ. ܝܘܡܐ ܕܪܡܫܐ ܬܠܬܒܫܒܐ، ܗܘ ܦܐܫ ܢܦܝܠܐ ܝܘܡܐ، ܗܘ ܕܝܠܗ ܝܘܡܐ ܬܪܘܫܒܐ، ܝܥܢܝ ܦܪܩ ܠܗ ܚܕܒܫܒܐ ܕܐܬܐ ܠܢ ܝܘܡܐ ܬܪܘܫܒܐ. ܬܪܘܫܒܐ ܐܝܓܗ ܕܝܘܚ ܒܐܬܝܐ ܩܐ ܨܠܘܬܐ ܕܪܡܫܐ ܐܝܬ ܪܙܐ. ܫܪܝܬܐ ܕܨܠܘܬܐ ܗܠ ܐܝܟ ܕܐܡܝܪܢ ܫܘܪܝܐ ܕܒܬܪ، ܚܪܬܐ ܝܥܒܪܝ ܗܘܘ ܫܪܝ ܗܘܘ ܪܙܐ. So ܒܚܙܝܐ ܝܬܘܢ ܡܬܘܝܐ ܝܠܗ ܩܪܝܢܐ ܘܫܘܪܝܐ ܦܐܫ ܐܡܝܪܐ ܡܢ ܓܘ ܟܬܒܐ ܕܚܘܕܪܐ، ܩܐ ܫܒܬܐ ܕܪܙܐ ܩܕܡܝܐ ܘܕܡܨܥܝܐ ܘܐܚܪܝܐ. ܚܪܬܐ ܡܬܘܝܐ ܝܠܗ ܫܠܝܚܐ ܙܐ، ܙܘܡܪܐ ܡܬܘܝܐ ܝܠܗ، ܐܘܢܓܠܝܘܢ، ܩܪܝܢܐ ܕܐܘܢܓܠܝܘܢ ܘܕܪܙܐ، ܥܘܢܝܬܐ ܕܪܙܐ. ܥܘܢܝܬܐ ܕܩܢܟܐ ܠܐ ܡܫܟܚܝܬܘܢ ܐܚܟܝ ܥܘܢܝܬܐ ܕܪܙܐ. So ܒܬܪ ܕܥܒܪܝ ܓܘ ܪܙܐ ܒܬ ܐܡܪ ܟܗܢܐ ܥܠ ܐܦܝܗܝ ܨܠܘܬܐ ܘܚܪܬܐ ܦܪܬܠ ܒܠܢ ܘܒܕܪܐ ܒܣܡܐ. ܘܒܬ ܐܡܪܝ ܠܗ ܚܘ ܡܪܢ، ܘܗܘ ܛܥܝܢܐ ܨܠܝܒܐ ܥܠ ܐܝܕܗ ܦܠܛܐ ܠܒܝܡܐ ܡܪܐ ܘܒܬ ܐܡܪ ܠܐ ܚܘ ܡܪܐ ܕܟܠܗ ܡܘܕܝܢܢ. ܐܝܐ ܒܥܕܢܐ ܕܨܠܘܬܐ ܕܪܙܐ. So ܥܘܢܝܬܐ ܕܪܙܐ ܠܐܟܐ، ܩܠ ܟܪܗܢܐ ܒܚܛܗ̈ܐ: ܐܠܗܢ ܒܝܬ ܓܘܣܢ ܥܫܝܢܐ، ܙܒܢܐ ܕܐܝܬ ܘܦܘܪܩܢܐ ܠܐ ܡܨܒܪ ܒܐܠܗܐ. ܘܐܘܕܢܐ ܕܦܨܐ ܡܚܛܗ̈ܐ ܘܫܪܥܬܐ، ܕܗܘ ܥܠܡܐ ܗܢܐ ܣܥܪܢ ܠܐ ܡܩܒܠ ܘܫܘܒܩܢ ܕܚܛܗ̈ܐ. ܩܠܗ ܪܒܐ ܦܫܝܛܐ ܝܠܗ ܐܚܘܢܘ̈ܬܝ، ܐܢ ܝܕܥܝܬܘܢ ܒܚܕ ܩܠܐ ܐܚܪܢܐ ܙܡܪܝܬܘܢ ܠܗ. ܐܗܐ ܝܗܘܐ ܕܪܡܫܐ ܬܠܬܒܫܒܐ، ܘܚܪܬܐ ܒܚܙܝܐ ܝܬܘܢ ܡܬܘܝܐ ܝܠܗ ܥܘܢܝܐ ܕܒܝܡ، ܘܬܫܒܘܚܬܐ ܕܐܢ ܕܪܙܐ ܝܠܗ ܪܙܐ ܕܢܣܒ، ܕܐܡܪܝ ܡܪܐ ܟܠܗܘܢ ܝܘܡܬ̈ܐ ܕܪܙܐ ܕܫܚܝܡܐ، ܕܐܡܪܝ ܬܫܒܘܚܬܐ ܕܪܙܐ ܕܢܣܒ ܕܐܢ ܨܘܡܐ. ܕܐܪܒܥܒܫܒܐ، ܪܙܐ ܕܝܘܡܐ ܕܪܡܫܐ ܕܐܪܒܥܒܫܒܐ، ܡܢܕܪܫ ܡܬܘܝܐ ܝܠܗ ܫܘܪܝܐ ܕܓܢܗ، ܐܝܬܠܗ ܩܪܝܢܐ، ܐܝܬܠܗ ܙܘܡܪܐ، ܐܝܬܠܗ ܐܘܢܓܠܝܘܢ، ܘܐܝܬܠܗ ܥܘܢܝܬܐ ܕܪܙܐ ܕܝܠܗ ܟܪܗܢܐ ܒܚܛܗ̈ܐ. ܕܗܘ ܩܠܐ ܝܠܗ ܕܙܡܝܪܢ ܠܐܟܐ، ܡܢܕܪܫ ܒܕ ܕܝܪܚ ܐܡܪܚ ܠܗ. ܛܘܒܐ ܕܡܢ ܕܫܬܘܩ ܠܗ ܥܘܠܗ ܒܨܠܘܬܐ ܘܨܘܡܐ ܘܚܫܢܐ ܕܟܫܦ ܠܗ ܠܡܫܝܚܐ. ܡܩܒܠ ܓܪܚܘ ܠܐܝܠܝܢ ܕܬܝܒܝ، ܘܦܪܩ ܐܝܟ ܪܚܡ ܐܢܫܐ ܘܝܗܒ ܪ̈ܚܡܐ ܫܘܒܩܢܐ ܕܚܛܗ̈ܐ. ܚܪܬܐ ܥܘܢܝܐ ܕܒܝܡ ܘܒܬܪ ܕܝܗ ܘܚܬܡ ܪܙܐ. ܚܪܬܐ ܐܝܬܠܢ ܕܪܡܫܐ ܕܚܡܫܒܫܒܐ ܕܩܕܡܝܐ ܕܨܘܡܐ، ܡܢܕܪܫ ܡܬܘܝܐ ܝܠܗ ܩܪܝܢܐ ܘܚܒܪܐ ܕܝܗ ܘܫܘܪܝܐ ܦܐܫ ܐܡܝܪܐ ܡܢ ܩܡ ܬܪܥܐ ܒܓܘܘܒ ܩܐ ܟܗܢܐ ܘܙܘܡܪܐ ܘܥܘܢܝܬܐ ܕܪܙܐ، ܪܙܐ ܪܒܐ، ܒܩܠܐ ܕܪܙܐ ܪܒܐ ܠܐܟܐ ܕܘܠܗ ܫܚܠܘܦܐ، ܘܗܕܟܐ ܟܐ ܦܝܫܐ ܙܡܝܪܬܐ. ܬܘܢ ܫܒܚ ܠܡܪܝܐ، ܡܠܦ ܡܣܟܢ̈ܐ ܐܘܪܚܗ. ܡܠܦܢܘܬܐ ܕܦܪܘܩܢ ܩܒܠ ܠܢ ܟܠܢ ܛܘܦܣܐ. ܨܘܡܐ ܙܗܝܐ ܘܩܕܝܫܐ ܢܨܒܬ ܢܦܫܐ ܒܥܝܕܐ ܫܘܢ ܠܐܝܩܪܗ. ܢܘܕܐ ܘܢܣܓܘܕ ܠܡܠܟܐ ܡܫܝܚܐ ܦܪܘܩܢ، ܗܘܕܐ ܘܣܘܓܐ ܕܛܝܒܘܬܐ ܠܟܠܗܘܢ ܚܛܝ̈ܐ، ܦܬܚ ܬܪܥܐ ܕܬܝܒܘܬܐ. ܠܐܟܐ ܝܠܗ ܐܝܟ ܕܐܡܪܢ ܨܘܡܐ ܝܠܗ ܥܕܢܐ ܕܬܝܒܘܬܐ ܘܚܙܝܐ ܝܬܘܢ ܥܘܢܝܬ̈ܐ ܕܪܙܐ ܗܡܙܘܡܐ ܝܢܐ ܒܣ ܕܡܪ̈ܥܐ ܢܦܫܢܝ̈ܐ. ܟܪܗܢܐ ܒܚܛܗ̈ܐ ܒܫܡܐ ܕܚܕ ܡܢ ܩܠܢ̈ܐ، ܝܥܢܝ ܡܪܝܐ ܒܚܛܝܬ̈ܐ. ܘܚܪܬܐ ܐܝܬܠܢ ܠܐܟܐ ܒܐܡܪܐ ܝܠܗ ܦܬܝܚܐ ܝܠܗ ܡܪܝܐ ܐܠܗܐ ܬܪܥܐ ܠܬܝܒܘܬܐ ܠܟܠܗ ܚܛܝ̈ܐ ܐܢܝ ܕܩܪܒܢܝ ܘܬܘܒܝ ܠܟܣܠܗ. ܛܘܒܐ ܠܕܗܘ ܒܪܢܫܐ ܕܨܝܡ ܠܗ ܨܘܡܐ ܘܩܪܒܢ ܠܕܥܬܐ ܕܡܪܢ ܒܘܫ ܒܥܘܡܩܐ ܘܚܘܒܐ ܕܝܗ، ܘܫܚܠܦ ܐܘܪܚܐ ܕܚܝܘܬܗ ܓܘ ܕܐܗܐ ܨܘܡܐ ܒܪܝܟܐ ܕܡܪܢ ܩܡ ܨܝܡ ܠܗ ܒܓܢܗ. ܚܪܬܐ ܐܝܬܠܢ ܕܪܡܫܐ ܕܥܪܘܒܬܐ، ܘܡܢܕܪܫ ܡܬܘܝܐ ܝܠܗ ܫܘܪܝܐ، ܫܠܝܚܐ، ܩܪܝܢܐ، ܙܘܡܪܐ، ܐܘܢܓܠܝܘܢ، ܘܚܪܬܐ ܥܘܢܝܬܐ ܕܪܙܐ ܡܢܕܪܫ ܒܪܙܐ ܪܒܐ، ܬܘ ܒܢܝ̈ ܫܡܥܘܢ ܡܛܘ ܠܗܢܐ، ܙܒܢܐ ܗܢܐ ܒܝܕ ܨܘܡܐ ܡܫܝܚܐ ܩܪܐ ܠܟܠܗܘܢ ܚܛܝ̈ܐ ܠܬܝܒܘܬܐ. ܬܘ ܗܟܐ ܠܟܠܢ ܐܟܐ ܢܩܒܠ ܐܦܘ ܕܐܠܗܐ. ܬܘܕܝܬܐ ܘܒܡܙܡܘܪ̈ܐ ܘܒܡܪܚܡܢܘܬܐ ܕܠܘܬ ܡܣܟܢ̈ܐ، ܡܪܚܡܢ ܘܓܪ ܐܦ ܐܚܢܢ ܐܝܬܘ ܡܪܝܐ ܠܟܠ ܢܫ ܨܒܐ ܠܡܚܝܘ. ܒܐܡܪܐ ܝܠܗ ܙܒܢܐ ܝܠܗ ܒܝܕ ܨܘܡܐ ܕܡܫܝܚܐ، ܒܩܪܝܐ ܝܠܗ ܠܟܠܗ ܚܛܝ̈ܐ ܕܐܬܝ ܠܬܝܒܘܬܐ. ܬܘ ܟܠܢ ܗܕܟܐ ܡܘܕܠܐ ܕܩܒܠܚ ܦܬܐ ܕܐܠܗܢ ܒܫܟܪܬܐ ܘܒܡܙܡܘܪ̈ܐ ܘܒܡܪܚܡܢܘܬܐ ܠܟܣ ܡܣܟܢ̈ܐ، ܝܥܢܝ ܦܘܠܚܢܐ ܕܪ̈ܚܡܐ ܐܝܟ ܕܐܡܪܢ، ܗܝܪܬܐ ܕܡܣܟܢ̈ܐ. ܣܒܒ ܐܘܢ ܡܪܚܡܢܐ ܝܠܗ ܐܘܦ ܚܢܢܐ ܝܠܗ ܡܪܝܐ، ܘܟܠ ܐܢܫܐ ܟܐ ܒܣܡܐ ܝܠܗ ܕܚܝܐ ܠܡܚܘܝܐ ܙܐ. So، ܚܒܪ̈ܢܐ ܪܒܐ ܒܣܝܡ̈ܐ ܝܢܐ ܐܚܘܢܘ̈ܬܝ، ܒܚܙܝܐ ܝܬܘܢ ܐܝܟ ܕܐܡܪܐ ܐܢܐ ܥܘܢܝܬ̈ܐ ܡܢ ܗܕܟܐ ܘܠܝܬܐ ܝܠܗ ܦܝܫܝ ܥܒܝܕܐ ܐܢܐ ܪ̈ܙܐ ܘܦܝܫܝ ܡܘܟܪܙܐ ܐܢܐ ܡܢܕܝܢ̈ܐ ܩܐ ܒܢܝ̈ ܥܕܬܐ ܘܒܢܝ̈ ܥܠܡܐ ܩܕ ܫܡܥܝ ܠܗ ܘܩܪܒܢܝ ܠܕܝܬ ܐܠܗܐ ܘܠܬܝܒܘܬܐ. ܚܪܬܐ ܡܬܘܝܐ ܝܠܗ ܕܒܝܡ ܡܢܕܪܫ ܥܘܢܝܐ، ܘܚܪܬܐ ܐܝܬܠܢ ܕܡܓܗ ܕܫܒܬܐ ܕܩܕܡܝܐ ܕܨܘܡܐ، ܡܢܕܪܫ ܡܬܘܝܐ ܝܠܗ ܩܪܝܢܐ ܘܫܘܪܝܐ ܦܐܫ ܐܡܝܪܐ ܡܢ ܩܡ ܬܪܥܐ، ܫܠܝܚܐ ܘܙܘܡܪܐ، ܘܚܪܬܐ ܡܢܕܪܫ ܥܘܢܝܬܐ ܕܪ̈ܙܐ ܒܩܠܐ ܕܪܙܐ ܪܒܐ، ܘܗܕܟܐ ܟܐ ܦܝܫܐ ܙܡܝܪܬܐ: ܬܘ ܢܫܒܚ ܠܡܪܝܐ ܘܠܡܟܝܟܐ ܪܘܚܐ ܦܪܩ. ܨܘܡܐ ܕܡܛܠ ܐܠܗܐ ܗܘܐ ܡܥܟܪܢܐ ܘܕܪܓܝܓܬܐ، ܢܘܗܢ ܒܝܢ ܚܦܘܬܐ ܘܙܗܝܘܬܐ، ܘܚܘܫܒܬܐ ܘܬܟܝܢܘܬܐ، ܟܠܢ ܚܝܦܐ ܝܥܢܘܬܐ ܕܐܣܘܛܐ. ܘܪܘܚܐ ܕܡܪܝܐ ܕܓܘܝܐ ܘܬܪܝܨ ܡܠܦ ܠܢ ܢܪ̈ܕܐ. ܐܡܝܢ. ܪܘܚܐ ܕܡܪܝܐ ܒܐܡܪܐ ܡܠܦܐ ܠܢ ܠܟܣܠܗ ܕܝܪܚ. So ܩܠܐ ܕܡܪܝܐ ܝܠܗ ܓܘ ܠܒܘ̈ܬܐ ܕܟܠܢ، ܒܩܪܝܐ ܝܢܐ ܠܗ ܬܝܒܘܬܐ ܕܝܪܚ ܠܟܣܠܗ ܡܢ ܩܕܡ ܦܠܛܚ ܡܢ ܕܐܗܐ ܥܠܡܐ ܘܫܒܩܚ ܐܠܗ. ܥܕܢܐ ܝܠܗ ܬܝܒܘܬܐ، ܥܕܢܐ ܝܠܗ ܕܝܪܚ ܠܟܣ ܡܪܢ ܘܪܦܚ ܡܢܢ ܚܘܒܐ ܕܐܗܐ ܥܠܡܐ ܒܛܝܠܐ ܘܙܘܝܚܐ ܕܐܗܐ ܥܠܡܐ ܘܚܝܘܬܐ ܕܐܗܐ ܥܠܡܐ. ܣܒܒ ܟܠ ܡܢܕܝ ܐܙܠܢܐ ܝܠܗ ܐܚܘܢܘ̈ܬܝ، ܡܢ ܩܕܡ ܕܐܬܐ ܩܠܐ ܘܩܪܝ ܠܘܟ، ܐܢܬ ܓܪܓ ܗܘܬ ܒܩܪܝܐ ܠܩܠܐ ܘܟܝܕܬ ܠܗ ܕܐܬܐ ܢܒܠ ܠܘܟ ܠܟܣܠܗ. ܡܪܢ ܐܬܐ، ܐܝܢ ܐܡܝܢ ܐܬܐ، ܝܡܪܚ ܓܘ ܨܠܘܬܢ ܠܐܟܐ ܐܚܢܢ. ܝܥܢܝ ܗܐ ܐܬܬ ܝܐ ܡܪܢ ܢܒܠܬ ܠܢ ܥܡܘܟ، ܬܘ ܗܡܫܐ ܥܡܘܟ. ܐܝܐ ܕܝܗܘܐ ܫܒܘܥܐ ܕܫܒܬܐ ܕܨܘܡܐ، ܗܠ ܠܐܟܐ ܒܟܠܝܐ ܝܘܚ ܐܚܘܢܘ̈ܬܝ. ܐܘ ܕܒܥܐ ܝܕܥ ܡܥܢܝܐ ܕܒܝܡ ܡܘܕܝ ܝܠܗ ܡܥܢܝܐ، ܒܫܒܩܢ link ܐܠܬܚ، ܡܨܝܬܘܢ ܡܨܠܝܬܘܢ ܦܘܫܩ ܪܙܐ ܕܝܘܚ ܥܒܝܕܐ، ܝܠܗ ܚܘܪܝ، ܩܕ ܦܪܡܝܬܘܢ ܡܘܕܝ ܝܠܗ ܡܥܢܝܐ ܕܒܝܡ، ܩܡܘܕܝ ܐܡܪܝ ܫܘܪܝܐ، ܩܡܘܕܝ ܐܡܪܝ ܙܘܡܪܐ، ܩܡܘܕܝ ܝܢܐ ܒܩܪܝܐ ܫܠܝܚܐ، ܩܡܘܕܝ ܐܡܪܚ ܡܪܡܝܬܐ. So ܡܬܡܐ ܦܪܡܝܬܘܢ ܐܢܐ ܡܢܕܝܢ̈ܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܬܟܪܝܬܘܢ ܠܝ ܓܘ ܨܠܘܬܘܟܘܢ، ܨܘܡܐ ܕܟܠܘܟܘܢ ܗܘܐ ܒܪܝܟܐ، ܘܩܪܒܢܚ ܟܠܢ ܠܬܝܒܘܬܐ، ܘܐܝܟ ܕܝܠܗ ܒܐܡܪܐ ܡܙܡܘܪܐ، ܐܕܝܘܡ ܝܘܡܐ ܫܡܥ ܠܘܟܘܢ ܩܠܐ ܠܐ ܡܩܫܝܬܘܢ ܠܒܘ̈ܬܘܟܘܢ ܠܡܟܪܘܒܐ. ܡܪܢ ܗܘܐ ܥܡܘܟܘܢ ܘܥܡ ܥܕܬܐ ܗܠ ܢܦܣ ܐܚܪܝܬܐ. ܘܦܘܫܘܢ ܒܫܠܡܐ ܕܡܪܢ، ܬܟܪܝܬܘܢ ܠܝ ܓܘ ܨܠܘܬܘܟܘܢ. ܐܡܝܢ.